ကျောင်း369ခုနတ်တော်လာပြီကျော်၃ရက်နေ့မေဂူတိုင်းပေဂူမြို့ဥဒ္ဒမြို့တိချမ်းမြေမြေကျောင်း၌အတွင်း၌ကျေးဇူးတော်ရှင်ကဗန္ဒာဒနာပြုအက္ကမဟာပဏိတမာသီဆရာတော်ဘုရားကြီးဤတတိပဌာန်ရှုမခொနရဲ့တရားစကားပါ၌တတိပဌာန်လို့ဉာဏ်ကြိုးကိုအားထုတ်ကနေကြကုန်သော ရဟန္တာမဏိယောဂီသူတော်ဇေနုဤတိလဂုံသမာဓိဂုံပညာဂုံတို့ကိုအာယုံပြု၍ဒီနေ့တနေ့တာအာယုံဆုံးနေ့ဆုံးအလှူရှင်ပုံညရံဒီစွမ်းကြောင်းကြောင်းမကြီးတော်ကြည်ဖူးရောင်းဝေမိသားစုဇေပိုင်းဆက်ရှိလံပေကူမျိုးကစက္ကလှူဒါနာဖြစ်ပါတယ်နောက်တခါရဟန္တာမကြီးတော်ညိုမိသားစုဇေပိုင်းဆက်ရှိလံက အချိုးဝဲဖြစ်တဲ့ရေကဲမှုများကိုဆက်ကလှူဒါန်းတာဖြစ်ပါတယ်။ဥပအောင်တော်ထွေးစိန်တို့အားမှုထားပြီးတော့ရံကုန်မြို့နေဦးခင်အောင်တော်လှမ်းမြင့်ပဲနေကုန်မြို့နေဦးတင်ရွှေတော်တင်အောင်ရွှေကျင်မြို့မကြီးတန်းရမရိတ်မလတ်ကြီးပြမပင်ရွက်ဦးလုံးရွှေတော်အေးရင်မိသားစုတောင်ပဲရွာနေမောင်းတင်အောင်နဲ့မောင်နှမတစုတို့ကနဝကံမအလှူတော်ငွေ73လို့ကို ရေသက်တွန်ချလှူဒန်းအပ်သည်ဆွမ်းအနုမောဒနာရေသက်သမတပင်ပွဲသို့အာခရွေလာရောက်ကြကုန်သောယောဂီပေါင်းသူတော်ကောင်းများနှင့်တကွာလှူရကလှူမတို့အားအနုမောဒနာဝမ်းမြောက်ဝမ်းသာဖြစ်ပါစေခြင်းကြောင့်ဟောကြားအပ်သောမေဃဝဏ္ဏဒေဝပုဒ္ဒတောတန်တရားလို့မေဃဝဏ္ဏဒေဝပုဒ္ဒနတ်သားရဲ့အကြောင်းအရာကိုပြောပြမှာဖြစ်ပါတယ်။ အဲ့ဒီတရားကိုဘုန်းကြီးတို့မူအယမြန်မာမူလေးပြုတ်ပြီးတော့ပေးထားတဲ့တရားကောင်းစဉ်ကဒါနတရားဥစ္စာအားတဲ့ဗတ္တရားတဲ့လေဒါနတရားဥစ္စာအားလို့အမည်ပေးထားတဲ့ဓမ္မကထာဒေသနာဒီနေ့ဟောကြားမိဖြစ်လေတော့ကြောင့်တရားမောကြားသည်မိတရားမနာကြားသည်မိမှာတရားပိုင်ရှင်ဖြစ်တော်မူတဲ့ဘုန်းတော်ဆောင်ဝါသခင်သာဝိညုဘုရားရှင်ကိုရောမြတ်ကြီးကို ယောသေးသောလောကုချင်းမောရှိခိုးရေဓမ္မသဘင်စတင်ပွညာရအောင်အလုံးပရိသတ်ပေါင်းသူတော်ကောင်းတို့ကလောကုချီပြီးတော့ဘုရားရှင်ကိုရောမြတ်ရဲ့ဂုဏ်လေးကိုအာယုံပြုနေပါဘုရင်ကဓမ္မတဏ္ဍပလင်ဌာနကနေပြီးတော့ဘုရားရှင်ကိုရောမြတ်အားခြေကျိုးကိုရောပူဇော်အပ်တဲ့နမကာရဘုရားရှိခိုးဖြင့်ဘုရားရှိခိုးပူဇော်ရေဓမ္မသဘင်စတင်ပွညာရအောင် နာဂောယောမာရပင်စေနဝန္တောဝရတ္တသာတိယောနာဂဝန္တောဇိနောတိထောနာကံဝန္တမိဝန္တိကံယောဇိနောငါရသောမဇွဲကိုတွန်းပေကဟန္တာ၍အောင်မဲ့ခြင်းတည်းထားဖြင့်ကြွသွားပြီးခွင့်ခြင်းသို့သောဘုရားရှင်ကိုရောမြတ်ကြီးသည် မာရပင်စေနာဟဲ့မငေါဖဲမညိုလဲ၍အောင်ဝဲရခြင်းထို့သောသောကြောင်းရင်းတော်နာဂောသန္တရညောဘွဲကိုစောင်းနေတော်မမူတဆူထုံဖုံးအမြဆုံးလည်းဖြစ်တော်မူပါ၏အတ္တမဘွဲကိုတန်ဟဲ့တော်ဟဲ့မခေါ်နေဟုရေဟန္တာသူရှင်တော်များဘုရားကြီး၏ ဝန္တောအစင်အစက်မပြတ်မပြဲစအနွယ်တော်သည်ဝေရောပြိုင်းမှန်သူတွေနောက်တွင်ကြောက်ရွံ့ဟာသိစုအောင်အလောအလောမင်းဖွေးဖြူမြင့်မြတ်တော်မူပါ၏သောသာဂီယောဥက္ကသတိနေမြင်နာယောသရောတာခိန်အတ္တပိဏ္ဍခတ္တရနွယ်ဘွားအရှင်တပါးလည်းဖြစ်တော်မူပါ၏ နာဂဝန္တောမြင့်မြတ်သောအနွယ်ဖြင့်စင်ကြင်တန်ရှင်မှန်ကင်းအောင်လံစောပေါင်းလျံသည်တင်တော်လူမြီမှာဆုံးထောက်၍နတ်ဘုံမှာအရောက်ရှာရှာဗြဟ္မာယောသောသွားတော်တွေ့လိမ့်မည်မထင်စားပါဘူးအရှင်ဖရာအမြတ်ဆုံးပါသည်နာဂံမဇုနဲ့ရှင်ရှင်ဗမာပင်ကြည့်ကြည့်အဓိပတိထောဖို့မြတ်ဆုံးဖြစ်တော်မူထသော ဝန္တိကံအမျိုးအနွယ်စင်ကြဲတန့်တန့်ခုံတော်ပြန့်၍
ยานะเอนุมะจุระมุระวิโตตันสีนังเวเนยะกะมะอะเปมะเทนอะสะสะอะเนสินิสิสินโทฏฐะโทตะวิงุญะสวาพะยาโกเมยะเตยะโหเตยะนะสะจะกุณะโทโทญะสวานะขะนะโกดุงาตะมะวะจุนุโตติวะเนวะนะมะโกนุณะโลงดุมะเปียงเปียงมะโกเลยอยู่ ကရောမြတ်သောလက်စုံမောကရှေခိုးဦးညွတ်ကြပါကုန်၏မြတ်စွာဘုရားမြတ်စွာဘုရားဗုဒ္ဓမြတ်စွာသာသနာယောဝနေတို့လင်းပါစေ ဘဂဝေမြို့မှာသာသနာရှောင်းဝါနေတို့လင်းပါစေတို့ကြောင်းတိုင်းမှာသာသနာရှောင်းဝါနေတို့လင်းပါစေတို့သာသနာတို့တဲ့ရာ โจมาตาวนสิบาสิทานนาอะตั่วโจสังเวทะเมญญีญาสิบาสิลงสงญาสวาตัตตวาสังฆะโกสิทธิ์เมบาสิได้สิจัมมา စေချမ်းသာလူရဆန္ဒပြေပါစေမရှိဆိုညထိုစကားမကြားရသည်ဖြစ်ပါစေအလိုရေစက်နေတိုင်းစက်လက်နဲ့မကွာရှိပါစေ နှလုံးစိတ်ဝမ်းရှင်ဃာလံမနွမ်းထာဝရရှိပါစေအလုတ်ကိုစီဘေးမတိယံစီထမြောက်ကြပါစေသဗ္ဗိတိယဝုစံတုသောဘောရဘောဝိနာတတုမန္တေဝန္တံတရာယဒုက္ခိတိကာယူကောဘဝ ตวิฏฐิยอลงสงฆ์เมอุบะโยคะอันเดเรหุตะเมียป้องโตติวิวินทันตุช่องล้วยเปี่ยวเปจะบาสิกงตกสะตกะเตยาดีละกองโยคะสะกะอนายโยคะดีละกองวินาตตุเปี่ยวเปบาสิอันตระยะอันเดเรป้องโตติมาวนตุมะจะมะยอกจะบาสิกงเลตุกิตุกิตังโกสัยนะพะจะมาฉันตะวันตาจะกงนี้ภิ่ย่วย ဒီကာယုကတက်ရတံကိုကြော်လန်းနိုင်ကြကုန်သည်ဘဝတူဘဝတူကောင်းစွာမတွေ့ဖြစ်နိုင်ကြပါစေကုန်သတည်းမေတ္တာအာတိတမေတ္တာပဋ္ဌာနာများပြုပြီးတော့ဒီနေ့ရေသက်ဓမ္မသဘင်ကိုပွင့်ပြီးတော့စတင်ပြီးတော့ဖွင့်ပါတယ်လက်အုပ်လေးတွေအောက်ချထားပြီးတော့ရေရှည်ထိုင်နိုင်မဲ့ဣရိယာပုဂ္ဂိုလ် ပြန်ပြောင်းထိုင်ပြီးတော့ဒီနေ့ဟောမယ့်တရားကမေဃဝဏ္ဏဒေဝပုဒ္ဒနတ္တတဲ့တရားကောင်းစဉ်လေးပြသတာဌာနတရားဥစ္စာအားတဲ့ဟာလေလေမတ္တဒုက္ခပရိစ္ဆာကပတ္တေစေဝိပုလံဒုက္ခံစသေမတ္တဒုက္ခံဒီရောတံပတံဝိပုလံဒုက္ခံ ဘေကဝေရံတော်မြတ်အရှင်သားတို့မတ္တဒုက္ခပရိစ္ဆာကအနည်းငယ်မြတ်သောကိုယ်ပိုင်ချမ်းသာလေးကိုဆွလွတ်လိုက်ရခြင်းကြောင့်ဝိပုလံသင်္ချေသင်္ချာမရည်သာအောင်လွန်စွာကြည်ကျယ်ပေါ်ရင်များစွာခန္ဓာလသွားသောဒုက္ခချမ်းသာရည်ရည်စည်ရင်ကြည်တည်ထွေထွေတို့ကို စေပတ္တိစေပတ္တိယဆိုင်ရောက်လက်ကင်ကိုယ်ပိုင်မုတ်ချအမှန်ရလိမ့်မည်ဟု
ไตถะติเมงะติสิโกวิปุลันโตขันตะขันตะนาจีมาภွင့်ญูสีเสยฉันดาอะเมียวเมียวฤโกตังฆันตันตะปัตตันโนเหมี่ยวเล่นติเมด้วยสินญีนิภิเศษ ตบอบ่าวเยเนรบัญญาศีติสะเสสะเสยาอสัมมะเจมะตาตวยเวเบลุเปဖြစ်ဖြစ်ဟုလွင့်ပြေစွန်းလောလိုက်ရသည်လို့ဘဂဝါဘုံတော်ဆောက်စုအောင်လံသူဖြစ်တော်မူသောဘုရားရှင်ကိုယ်တော်မြတ်ကအဝါစာကရုဏာရှိတာမေတ္တာအဖြင့်မိန်ကြားတော်မူလိုက်ပါပေသတည်း ဒီဒေသနာတော်မှာချမ်းသာကြည်ကြီးကိုလိုခြင်းချမ်းသာသေးသေးကိုစွန့်ရမယ်တဲ့ချမ်းသာကြည်ကြီးကိုလိုခြင်းဘာလို့စွန့်ရလဲအဲချမ်းသာသေးသေးကိုစွန့်ရမယ်တဲ့အဲ့ဒါဘုရားရှင်ကိုရောင်မြတ်ကကိုယ်တိုင်လက်တွေ့ပြတော်မူခဲ့တာဆွလိုက်ကြပါစို့အခုဒီထမင်းတဏ္ဍစားရမယ်ဆိုလို့ရှိရင်ဒီထမင်းတဏ္ဍကမနက်ပိုင်းစားတာရဲ့ညနေပိုင်းကျရင်ဘယ်ထဲမှာဘာမှမရှိတော့အကုန်သွားပြီ ဒီထမင်းတဏ္ဍလေးစားလိုက်ရလို့나이ဘိုင်းလောက်လေးချမ်းသာမဲ့ချမ်းသာဒုက္ခနဲ့ဒီထမင်းတဏ္ဍကိုမစားဘဲနဲ့လှူလိုက်တဲ့အတွက်ကြောင့်မို့လို့နောက်ဖြစ်လျာဘဝတိုင်းဘဝတိုင်းမှာအစားအသောက်တွေပြည့်စုံပြီးတော့သုံးမကုံဆွဲမကုံစားမကုံကောင်းမကုံဘဝမျိုးကိုရရှိခံစားမဲ့ဆိုရင်တဲ့ဒီ나이ဘိုင်းလောက်ကလေးဆင်းရဲဒုက္ခရောက်တာကို나이ဘိုင်းလောက်ကလေးချမ်းသာမဲ့ဒုက္ခကိုစွန့်ပြီးတော့ဆင်
လူလိုက်ပါလို့ဒီလိုအထိပ္ပယ်ရှိတယ်အဲ့တော့ဒါနရဲ့အကျိုးတရားကိုဘုရားရှင်ကိုယ်တော်မြတ်ကချက်သားတို့တဲ့ဒါနရဲ့အကြောင်းတရားကိုငါဖျားလို့ကုံစင်အောင်လူတွေမတိကြလို့ငါဖျားလို့တာဒါနရဲ့အကျိုးတရားကိုကုံစင်အောင်သိမယ်ဆိုရင်စားမဲ့ထမင်းလို့တောင်မှမစားတော့ဘဲနဲ့လူပြပါလိမ့်မယ်တဲ့ဒါကြောင့်လောကထဲမှာဒါနရဲ့အကျိုးတရားကိုအကုန်အစင်သိတယ်ဆိုတာမြတ်စွာဘုရားပဲရှိတယ်တဲ့ ဒီနေရာမှာဘုရားတို့ပြတာပေါင်းတော်ကောင်းတို့ဘုရားတို့ဥပမာလေးတစ်ခုပြောပါမယ်ရှင်သာရိပုတ္တရာကသင်္ကန်းတစုံမြတ်စွာဘုရားကိုလှူမယ်အလှူခံကမြတ်စွာဘုရားအလှူခံကဘယ်သူလဲအလှူရှင်ကရှင်သာရိပုတ္တရာအလှူရှင်ကလှူမဲ့ဝတ္ထုကသင်္ကန်းလှူမဲ့ဝတ္ထုကပါလေရှင်သာရိပုတ္တရာကသင်္ကန်းတစုံကင်ပြီးတော့မြတ်စွာဘုရားကိုသင်္ကန်းသွားလှူတယ်လို့ စိတ်ထဲမှာအာယုံပြုတ်ကြည့်လိုက်အဲ့ဒါတစ်ချက်မြတ်စွာဘုရားကသင်္ကန်းတစုံကိုယူလာပြီးတော့ရှင်သာရိပုတ္တရာကိုပြန်လှူတယ်ဟောအဲ့ဒီမှာကြည့်လိုက်ဘုန်းကြီးတို့ပြည်သားမြတ်စွာဘုရားကအလှူရှင်မြတ်စွာဘုရားကရှင်သာရိပုတ္တရာကအလှူခံသင်္ကန်းကတော့တူတူပဲလူရန်ဝတ္ထုပဲအဲ့ဒီနှစ်ခုကိုကြည့်ရင်တဲ့ အဲ့ဒီဒါနနှစ်ခုကိုစင်ကြည့်လို့ရှိရင်ဘယ်သူလှူတဲ့ဒါနကပို့ပြီးတော့အကျိုးကျေးဇူးရှိတော့လို့ကြည့်လိုက်လို့ရှိရင်ရှင်သာရိပုတ္တရာကမြတ်စွာဘုရားကိုသင်္ကန်းလှူတာပဲရှင်သာရိပုတ္တရာရဲ့ဒါနကပို့ပြီးတော့အကျိုးများလိမ့်မယ်လို့တမ္မအားဖြင့်အဲ့ဒီလိုပဲအဖြေထွက်ပါတယ်တကယ်တမ်းကြတော့မဟုတ်ဘူးတဲ့ မြတ်စွာဘုရားကရှင်သာရိပုတ္တရာကိုလှူတဲ့သင်္ကန်းကပို့ကျူးကြည့်တယ်။ဘာဖြစ်လို့လဲ။ဒါနရဲ့အကျိုးတရားကိုမြတ်စွာဘုရားလို့ရှင်သာရိပုတ္တရာမသိဘူးတဲ့။ဒီဥပမာလေးကဥပရိပါဏာတထေကရာမှာရှင်းထားတဲ့ဥပမာသိတ်သဘောကြောက်ကိုကောင်းတဲ့ပြည့်တဲ့။တမန်ကြည့်ရင်တော့ရှင်သာရိပုတ္တရာကဘုရားကိုလှူတာပဲ။ရှင်သာရိပုတ္တရာလှူတဲ့သင်္ကန်းကပို့ကျူးပို့ပြီးတော့အကျိုးကျေးဇူးများမှာပေါ့။
ဖြစ်တယ်ဆိုတာကိုသိရတယ်ဒါကတာမန်မြတ်လုံးနဲ့ကြည့်တယ်ဟုတ်ပါဘူးခဲ့တယ်ဒါပေမဲ့လို့မဟုတ်ဘူးတဲ့မြတ်စွာဘုရားကရှင်သာရိပုတ္တရာကိုပြန်လူတော့သင်္ကန်းကပို့ကျူးကြည့်စုညာတယ်တဲ့ဒါနဲ့ရဲ့ကျိုးတရားကိုမြတ်စွာဘုရားလို့ဘယ်သူမှကိုယ်စီအောင်မသိနိုင်ဘူးတဲ့ဒါကြောင့်မြတ်စွာဘုရားကမိန့်တော်မူတာရှင်သာတို့
ဒါနနဲ့ပတ်သက်ပြီးတော့ဒါနရဲ့အကျိုးကျေးဇူးတရားတွေကိုငါဖျားလောက်ဘယ်သူမှကုန်းစင်အောင်မသိဘူးတဲ့ငါဖျားလောက်တာကုန်းစင်အောင်သိကြမယ်ဆိုလို့ရှိရင်တဲ့မိမိတို့စားမလို့ချိန်ရွယ်ထားတဲ့တစားသေးကိုရောက်ခံပြီးထမင်းလို့ကိုတော့မှမစားတော့ဘဲနဲ့လူကြလိမ့်မယ်တဲ့တနည်းပြောရင်အငတ်ခံပြီးတော့လှူမယ်တဲ့ဘာဖြစ်ပြီးတော့လှူမှာလဲလေဒီအငတ်ခံပြီးတော့လှူလိမ့်မယ်လို့မြတ်စွာဘုရားကအဲ
ลောกะเรมางวยโลจีงวยเน่ชินเนี่ยลောกะเรมาပြောတဲ့စကားငွေလိုခြင်းငွေမျောတော့ဟုတ်တယ်လေမျောတော့လေနဲ့လိုက်ရတယ်အဲ့ဒီစကားအဲ့ဒီစကား ငွေလိုခြင်းငွေနေရင်းဆိုတဲ့စကားအတိုင်းအခုလောကထဲမှာငွေများများလိုချင်တဲ့လူတွေဟာမိမိပါရှိနေတဲ့ငွေနဲ့ဗြဟ္မာဥဆုံးအရင်းနှီးလောက်ရတယ်အဲ့ဒီလိုငွေပင်ငွေရင်းပြုလုပ်နိုင်အတိုးအညွှန်ဆိုတာရတယ်တဲ့ဒီနေ့ဘုန်းကြီးတို့စာသင်လိုက်ဒီစိတ်ဓာတ်တွေမှာငွေပင်ငွေရင်းနဲ့ဗါတယ်လည်းပဲရေးတိုင်း ငွေငွေပင်ငွေရင်းဆိုတာရှေ့ရေးကိုမျောပြီးတော့ဘာမှအကြဘာမှအကြတယ်ဘာမှအကြတယ်အဲ့ဒီကနေရလာတဲ့အတိုးအညွန့်နေနဲ့စာသင်တိုင်းကိုသုံးမယ်ယောဂီတွေဆုံးကမ်းမယ်စာကြည့်တီအပြင်ဒီလိုသုံးဆွဲတာကိုတချို့ကလည်းဆွမ်းပရိဒါပင်လို့ခေါ်တယ်တချို့ကလည်းပဲငွေပင်ငွေရင်းလို့ခေါ်တယ်အဲ့ဒီငွေပင်ငွေရင်းဆိုတာအတိုးအညွန့်နဲ့သုံးဆွဲနေကြတာ ตั้วปุไล่ตรงนั้นก็ตึ้งเตียส่วนกูเอ๊ะแท้ก็งวยดิกုံตั้วได้โหลเทียนน่ะอํามามากုံตั้วดาหมอบไปโหลปี้ได้ไอ้นี่ก็หนีพี่รอยาล่ะแม้อโตกูเหี่ยวล่ะบากูเหี่ยวล่ะแหละแต่ឧបมาเลยน้าเลยอ่องเปล่าดาไอ้นี่ก็ยาล่ะเนี่ยโตปั้วไอ้ดีงวยโหดีใต้ท้ายเองดีใต้ไม่จ้องแล้วมาติดตาแล้วมาแท้พี่รอตอกขะท้าโหลจริงดีงวยอ่ะโตบ่มล่ะปี้ได้ตะกุ้งๆเนี่ยสุท้าพี่ตึ้งหน้าโหลจริงดีงวยหาไม่โตปั้วတော့หูเด
ကျွန်တော်ရှင်ကြီးတွေကိုဘုန်းကြီးတို့ပြည်သားပေါင်းတော်ကောင်းတို့စိတ်ထဲကနေမှန်းကြည့်လိုက်အစပထမကတော့သူတို့ကုမ္ပဏီတွေမှာဒီတစ်ထည်ကြီးတွေဟာကိုယ်ငွေတွေကိုရင်းနှီးလိုက်ရတာဘာလို့ရတာလဲအဲရင်းနှီးလိုက်ရတာစွန့်လိုက်ရတာနောက်တော့အဲ့ဒီရင်းနှီးမြုံနာထားတဲ့ငွေကနေပြီးတော့လုပ်ငန်းတွေလဲပတ်လာတော့အများစွန့်နေအများကြီးရတယ်လို့ပဲတဲ့ လောကလူသားတတ္တဝအများဟာလည်းပဲစီးပွားချမ်းသာရဖို့ကိုနေရောညပါမနေမနားနဲ့ကြိုးစားပြီးတော့ရှာဖွေနေရတယ်ရှာဖွေလို့ရလာတဲ့ဥစ္စာပစ္စည်းတွေကိုဒီအတိုင်းမထားပဲနဲ့ကိုစားမယ်တဲ့ကချိုးချမ်းပြီးတော့တန်ဃာတော်တွေကိုဆုံးလူတွေဝတ်မဲ့တဲ့ကချိုးချမ်းပြီးတော့တန်ဃာတော်တွေကိုသင်္ကန်းလူတွေနေမဲ့တဲ့ကချိုးချမ်းပြီးတော့တောင်းဆောင်တာလူတွေတဲ့လူတန်းနေကြတဲ့ဆိုတာအရင်အနှီးလုံးနေတာ လူတယ်ဆိုတာအရင်အနှီးလူတယ်ဆိုတာပါလဲမရေးတိုက်အဲလူတယ်ဆိုတာအရင်အနှီးတဲ့ပြေးတဲ့တဏီပြောရင်ဗာမအတ္တတဏီပြောရင်ဗာတယ်လဲစေတရာမိစ္ဆာသံဃေဝါပုဂ္ဂလေတိထေတုဝါမတရိပိတရိသာပိအတောဇိဋ္ဌံမိဗာတရိမြတ်စွာဘုရားရှင်ကိုရောမြတ်ကလူတွေဥစ္စာပစ္စည်းမြုံနံဖို့လို့အပ်ဖို့လို့ဗန်တိုက်ကြီးခொနှစ်တိုက်တယ်ဗန်တိုက်ဘယ်နှစ်တိုက်တယ်လဲ စေတီယာမိစသံဃေဝါတဲ့စေတီဒီဟုသောဗာမာလည်းပဲငွေရင်းဤတဲ့ဒါနအရင်းဤတဲ့အထားကြပွဲတဲ့သံဃေဝါတဲ့သံဃာတွေရဲ့အပေါ်မှာပုဂ္ဂလေတိခိတုဝါပုဂ္ဂလေတရားရှုမှတ်နေတဲ့ယောဂီသူတော်ရှင်တို့ရဲ့တဏ္ဍာမှာသီလကိုသမာဓိကိုနေအာယုံပြူပြီးတော့ဒီနေ့စွန့်တန်ကဆောမှာအချိုးပဲလူရှင်နေအာယုံပြူဗာလာလောကြတာတော့ဆိုရင် ဘန္ဒိုင်မှာဥစ္စာပစ္စည်းလာအပ်တာတဲ့အဲ့အဲ့ဒီတော့ဘုန်းတော်ပြည်သားပေါင်းတော်တော်ကောင်းတို့ဘုရားရှင်ကိုရောမြတ်ကလည်းပဲဗုဒ္ဓဘန္ဒိုင်တန်ကဘန္ဒိုင်ယောဂီပုဂ္ဂိုလ်ရဲ့ဘန္ဒိုင်စေတရာမိသာသံဃေဝါပုဂ္ဂလေတိတိတုဝါမန္တရီပိတရီသာမိအထောဇိဋ္ဌံမိဘန္ဒရီကိုဝတ်မဲ့စားမဲ့တဲ့ကနည်းနည်းလေးချိုးချံလိုက်လို့ ကိုယ့်အတွက်ရော့သွားတယ်လို့ဆိုပေမဲ့လို့တမန်တော်ဘဝကိုရောက်တဲ့အခါကျတော့ဒီစွန့်လို့လိုက်ရတဲ့စွန့်လို့မှုက
ญาณสวาทอสีใสฉันตาฤาไปบาเด้เด้ส้นไล่ยาดากะเนเนลีบายาศีลาเมอโจติยากะอะญาจีเว้เด้ติตะลุบปั้นเลตะบวนอเวปั้นเลตะคู่ก็หลุไล่โยเนตะมะลอยอกดอมะเปญละเด้นาศีใสนี่โกขันธ์ 5 เออมันนัตตานัตตมีเนี่ยโหด้วยพี่รู้สิเมยดาเว้ยดานะดานะเนี่ยปัดเสร็จพี่แล้วเฮ้ยนัตตมีนี่บ่มีมันนี้ที่ไล่ตานี่บ่คู่ตัวนี้ลงแค่เลยเปล่ามาတော့ชับบาเยพะยามาชับบาเนี่ยเปล่าบางาลูกพี่ยาลูกสิเนี่ยตะเดนนี้เปล่าเปล่าจริงลูกตะบี้တော့ตางาတော့ตะบาโหปั้นเลหลู่แก่ดาพะยามัสวาพะยาโห สะควဲหมုတ်ลิหลู่แก่ดาพะยามัสวาพะยาโหตอกตอยนี่ตะควဲกัดแก่ดาพะยาเนี่ยกุโซก้าวหมู่ก็บามาจี้ๆเจเจไม่สิโหดาใบแม้ลูกโหมานับพี่ยောက်ตัวได้อาการจ้ะบ่มไม่มันนี่ชวยอันเต็มเม้นี่เนี่ยซาเสียตอกเสียเปี้ยๆซုံๆเนี่ยเดี๋ยวเนี่ยดาดิตั้วๆตวยแล้วชาวบ้านกลางนี้ก็เปียนๆพี่แล้วฮ้อดาลูกพี่ยောက်เองนับพี่มานัตตมีตวยแก่แล้วกวยลุเตกุโซก้าวหมู่ก็จี้ๆเจเจบามาบ่เข้าป่าวอเนงเลยซ้นลงไล่ย่ะดาเว้
ตุ๊ซ้าบ่ลุถုတ်ลาดาซะควဲหมုတ်ซะควဲอัญญ์ซ้าเนี่ยลุซ้าดาจွန်นี่ซ้าบ่ลุဆိုပြီးတော့ရေခိုင်ရင်ဘိုက်ဆိုင်ရင်ซ้าบ่ลุဆိုပြီးတော့တထေးကပေးလိုက်တာຢາတဲ့ຢູ່တထေးကအဲ့ဒါမြတ်စွာဘုရားเนี่ยတွေ့တော့မုတ်ကချင်းအောင်မနှင်းချင်းနှောင်းထွက်တယ်အဲ့ဒါမြတ်စွာဘုရားเนี่ยတွေ့တော့လူကျင်တဲ့တရားတရားပေါ့တော့ตุ๊ซ้าမဲ့หมုတ်လေးဘုရားတပည့်ထဲကတ်လှူလာ ญาติญาติก็เลยคลีมาเลยตราเตียဖြစ်ပါသေးဆိုပြီးတော့အဲ့ဒီရေခံပေးနာကသစ်ပင်အောက်မှာပဲထိုင်ပြီးတော့ဖုံးပေးတာပြီးတဲ့အခါကျတော့မှရေခံထဲကရေကိုကြာဘက်ကလေးနဲ့ကတော့လေးထိုးပြီးတော့မြတ်စွာဘုရားကိုရေကတ်တာဘာမှပစ္စည်းကတန်ဖိုးသိကြီးတာမဟုတ်သခွဲမုံနဲ့တောက်တော်ကြီးဒါပေမဲ့လို့နတ်ပြည်ကိုရောက်သွားတဲ့အခါကျတော့နတ်ပြည်မှာဘုံဝေးမှာချွေရံသိမ်းစားစရာတောက်စရာတွေပြင်းပြင်းထန်ထန်နဲ့နေရ
मेलो डमलों की जालू से यमिया ज्वादा सीजन सानारे वो खंजाया बारे ये राजाओं बोलो कुले ठेगा बीजी वो तुम्हें ले ठेगा और सोंपे ले लोगा सोरा देखेरो बीता दिलवेरो मलोए बुरे फिरो साबे मिया माजाना मलोप्सी और टाम ये ताते ठेगा तनी जो इन ठानु पक्कीले ता लूलोडे सेको न्यून विदा दे तया छापागो आउ नहीं मा ठाना लोलो यारा तया उन्हीं लुचिने घरों दितया छापागो आउ लो नहीं लो ठीलो कुदो कामुरे लोखो यारा लो आयु बिवारे में स्वाभिया का कढ़ाले सोची तमा लो बापसे से ठाना बे अम्मा बे मबिवा लोभ से दाना बे अम्मा बे मबिवा लोभ से दाना बे अम्मा बे मबिवा लोभ शून्य रे बोगोरी है पे तो मत दाना मलगूरे दाना को नौशे द कंगवे द लोभ है दाना दया मबसे आओ नौशेदा कंगवदा बरुरे ले लोभा नौ दगु सोवा दोदा पिसे दाना बे अमामे मबिवा दोदा पिसे दाना बे अमामे मबिवा सोने दे पोगो दोदा पिने दे पोगो आ बेदा दे दाना कुदो कामु मलो नहीं मुरे दोदा ये अप्यांगा मेदा दोदा ये सांजे बेगा वारे ले मेदा में शिवे ने कुदो कामु लोलो में आबुरे दाना कुदो कामु सुधा नौका मेदा ले बाया रे भले बाया ले दुखी दा दवारे को लूरे ने यमा मेदा जीने लू दुखी दा दवारे को लूरे ने यमा करुणा जीने लू नौ दगो सोलाई समा मोहा पिसे
दाना बे ममे मबियुवा मोहा शिसे दाना बे ममे मबियुवा मोहा सुरा अवैधा अवैधा सुरा मती कुदलो या मा मती हु तमलो खी दे भायु द्वा में दीजे खारे ဒီစိတ်နေရွှေတွေဝေတွေအိုရင်ကြောက်တာဗရမများတွေဆိုတမလွန်ခီးကိုယူသွားလို့မရဘူးဒါနာကုသိုလ်ကောင်းမှုတရားလေးယူသွားလို့ရတယ်ဆိုတဲ့အဲ့ဒီလိုအတိမြံမျိုးမရှိတဲ့ပုဂ္ဂိုလ်တွေဟာမောဟဖုံးနေတာဘာဖုံးနေတာလဲမောဟဖုံးနေရင်ဒါနာမလုပ်ဘူးတဲ့ဆိုလိုက်ပါအိတ်တာဖြစ်စေဒါနာပင်အမှန်မင်းမပြုတ်ပါ ဒါနာပင်အမှန်မင်းမပြုတ်ပါပရတ္တပတိခိယနလက္ခဏာအိတ်တာတဲ့သူတော်ဘာချမ်းသာသွားတာသူတော်ဘာတွတ်တဲ့သွားတာဟုတ်သူတော်ဘာစားသွားတောက်သွားတာကိုမနာလို့မရှိစိတ်ဖြစ်တဲ့ပုဂ္ဂိုလ်များဟာဒါနာမလိုဘူးတဲ့အိတ်တာတရားကြောင့်လည်းပဲဒါနာကိုမပြုကြဘူးတဲ့နောက်တစ်ခုဆိုပါမစ္စရိယဖြစ်စဉ် ဒါနာပင်အမှန်မင်းမပြုတ်ပါမစ္စရိယဖြစ်စဉ်ဒါနာပင်အမှန်မင်းမပြုတ်ပါအေပရတ္တပတိခိယနလက္ခဏာအိတ္တံအတ္တသမ္ပတိနိယုကနလက္ခဏာမစ္စရိယကိုယ့်ရဲ့ရှိပါဥစ္စာတွေကိုသူတော်ဘာတွေသိမှကြောက်တဲ့ပုဂ္ဂိုလ်တွေဟာဘယ်တော့မှဒါနာမလုပ်ဘူးတဲ့အဲ့ဒါမစ္စရိယတရားကကန့်ကွက်ထားတာ နောက်တစ်ခုဆိုမာနဖြစ်စဉ်ဒါနာပင်အမှန်မင်းမပြုတ်ပါမာနဖြစ်စဉ်ဒါနာပင်အမှန်မင်းမပြုတ်ပါအေးမာနကြီးတဲ့ပုဂ္ဂိုလ်တွေကဒါနာကုသိုလ်ကောင်းမှုမလုပ်နိုင်ကြဘူးတဲ့လောဘဒေါသမောဟအိတ်တာမစ္စရိယမာနတရား၆ပါးဘယ်နှပါးလဲ အဲ့ဒီတရား၆ပါးရှိနေတဲ့ပုဂ္ဂိုလ်တွေဒါနဘရောမမဖြစ်ဘူးတဲ့ဒါနပြုလုပ်နေတဲ့ပုဂ္ဂိုလ်တွေလောဘဒေါသမောဟအိတ်တာမစ္စရိယမာနဒီတရား၆ပါးကင်းတယ်ဒါနလုပ်တဲ့ပုဂ္ဂိုလ်တွေတရားဘယ်နှပါးကင်းလဲအကုသိုလ်၆ပါးအကုသိုလ်ဘယ်နှပါးလဲလောဘအကုသိုလ်လဲဒါနလုပ်တဲ့အချိန်မှာမဖြစ်ဘူးတဲ့ဒေါသအကုသိုလ်လဲပဲဒါနလုပ်တဲ့အချိန်မှာမဖြစ်ဘူးတဲ့ မောဟအကုသိုလ်လဲဒါနလုပ်တဲ့အချိန်မှာဖြစ်ဘူးတဲ့မောဟအကုသိုလ်လဲဒါနလုပ်တဲ့အချိန်မှာဖြစ်ဘူးတဲ့အိတ်တာမစ္စရိယမာနဒီတရား၆ပါးဒါနကုသိုလ်ရှင်နေမှာလုံးဝမဖြစ်ပါဘူးတဲ့ဒါနတရားဗတရားလဲပြေးတဲ့အေဥစ္စာအာအကြောင်းလေးနည်းနည်းပြောမယ်ဒီဟိုကျွန်းလို့ခေါ်တဲ့လင်္ကာဓိပကျွန်းမဟာခင်္ခာမြစ်ဆိုတာရှိတယ်အဲ့ဒီခင်္ခာမြစ်ကြီးရဲ့အနီးနားမှာဟန်လောလရွာတဲ့ရွာကြီး
ตะวันวันตะคาหละเอาสนีมองน่ะเนี่ยก็มันเนี่ยลูกไก่มีรอชาไปซ้าตอกเนี่ยดาเวไม่ลงไปได้สีได้เยเสร็จกระเด็นสู่ได้อันใด ยุทธมิหลุดได้ปู่ก็ยะละได้องค์ษาปิสิปะสันลีฤดูจิเจปาอ๋อซ้อพี่รอพี่รอไอ้ตองเตยฤดูเจ้าโหแท้มาตึ้งทุ่ติชาบาได้แลตึ้งทุ่ติชาโซได้เจ้าโหชื่อเตยไอ้ตวยมุโลตึ้งทุ่ติชาเมษาจินชาวเลยออเอาเพียงชีปีมะมูเวงาสู่ไอ้ตุเจียตัวโซได้อันใด ตึ้งทุ่งตึ้งชาเลยชาลุงไปลงยาได้องค์ษาปิสิลีเดก็คว่ชาคว่ชาพี่รอตึ้งทาตึ้งทายินเนี่ยปิยตัตติงวยลีเนเนยะลาเลยวยลีเนเนยะลาတော့ยะลาได้งวยลีကိုစိတ်ချတယ်လူတွေရှိမှာအတိုးပေးထားတယ်တဲ့ဘာလို့ထားလဲအတိုးပေးထားတာဘာလို့ထားတာလဲအတိုးထပ်ပေးထားတာတိုးထပ်ပေးရတဲ့ခါကျတော့ပေရေးကြရင်ပြန်သိမ့်မယ်ပေါ့ပြောထားတယ် ตัวเปียวก็ไปได้ยาได้อโตลีเนี่ยงวยเจลีสู้มิได้อาการจ้ะတော့ဇနီးမောင်နှံနဲ့ရောက်တိုင်မြင်တယ်တို့ကုသိုလ်လုပ်ရအောင်တို့ဘဝတလျှောက်တာဘာမှကုသိုလ်ကောင်းမှုမရှိဘူးဒီငွေတို့လေးရဟာလေးကိုစားလိုက်ဝက်လိုက်လေးကုန်လာပါပဲအဲ့တော့ကုသိုလ်ကောင်းမှုလုပ်ရအောင်ဇနီးမောင်နှံနဲ့ရောက်တိုင်မြင်လိုက်တဲ့အခါကျတော့ပြည့်တဲ့
สิทธิ์ตละปะระตาวมาตังฆาฤทธิ์ตะเนตรงนี่เด้อะนี่ตั้วพี่တော့ตะนี้มองน่ะเนี่ยตังฆาโดฤทธิ์ปิ่นพี่တော့ซ้อนกัดเด้ตังฆาโดฤทธิ์ซ้อนเป็นกาพี่เด้อะคาจ้ะတော့ซ้อนอนุโมทนาเตยานาซ้อนอนุโมทนาเตยานาတော့ชาโรก็เลยอะไรมาซ้อนอนุโมทนาเตยาฐานะเยจุเตยาฤทธิ์ขอตระเตยาฤทธิ์ဖြည့်ပြီးတော့ ตระหันเตยาก็ไปดูซาไปเมียมาสัจจะเมยะปรมญาเนี่ยดูเลยตระหันเตยาก็บาเนี่ยดูเลยเอ้โลกะเเละมาสัจจะเมยสุดาปอบู้บาเลยไอ้สัจจะเมยนี่ไกลเนี่ยปรมญาเยระนาบะลောက်น้อมนี่เเละเยเเละก็ไปผิดๆมูรีหม่องนี่เนรีท่านี่เเละเยเเละก็สัจจะเมยปรมญาเยระนาปิชะไล่ตาเนี่ยไอ้มูรีหม่องนี่อเนรีก็อกုံลงเปี่ยวไปแล้ว เสียหาปกติจีลินลาดโลเวสัจจะเมยะปรมญาเยระนาเนี่ยตูต้อตระหันเตยโทสนีมองนาเนยะวะณะลงตาเรโกยောက်ตวาโรสิทธิ์ติจีลาเลยบาจีลาเลยเตยานายะโลบะโลวะโลเลตังฆาซ้นกะยะโลบะโลวะโลเลเอตังฆาริซ้นกะยะระตมนานิสสะทัตตะนังตังฆาริโกพุฏฐิยะเลกาลีนะธรรมตาวะนะ เป็นเลยบ่ได้คําว่าเตยนายะเด้อไอ้หลูเตยฤนายะเด้อด้วยจองหมูโลสิทธิ์ฤจีลาดาบาฤจีลาดาสิทธิ์ฤจีลาเด้อคาจ้ะတော့ตุยตาฤแลเล็บปัดหมู่ก้าวล่ะเด้ตุยตาฤแล็บปัดหมู่ก้าวล่ะတော့บาพี่เลยตุยจีเด้ตุยฤก็เล็บปัดတော့อ้งหนองแท้จ้ะอ้งหนองกันตุยฤก็จีอ้งหนองฤจีတော့อาจารย์ก้าวญาณก้าวฤถั่วเด้อาจารย์ก้าวญาณก้าวฤถั่วတော့ซีวะโลวะล่ะอศีปีเด้บ่ ตุรุပြောဆိုပြင်းတတ်တယ်အဲ့ဒီလိုနဲ့ဇနီးမောင်းတဲ့နေရာတန်ဃာတွေအလှူပေးပြီးမှစီးပွားတွေတရိပ်ရိပ်နဲ့တက်လာတယ်တဲ့အလှူပေးတော့စီးပွားတက်တယ်အလှူပေးတော့ဘာဖြစ်တယ်စီးပွားတွေတရိပ်ရိပ်နဲ့တက်လာတယ်စီးပွားတွေတက်လာလေကုသိုလ်ကောင်းမှုတွေပြုလေစီးပွားတွေတက်လာလေကုသိုလ်ကောင်းမှုတွေပြုလေအဲ့ဒါလေးမှတ်ထားလူဆိုတာစီးပွားတက်ရင်ကုသိုလ်ဆက်ရတယ်စီးပွားတက်ရင်ဘာလဲလဲ เออกุตุเสร็จแล้วสีบัวตัดเลยโซดาบ้วยนุเปยตากันห้องนี่บ่ล่ะบาดิบ่ล่ะบ่ล่ะบ่ล่ะเนี่ยกันห้องหมดถ่ายมะซ้าโหกันดิดเสร็จไปได้บ่รู้ไปได้กันดิดทัดเสร็จไปได้ตะโจงน่ะสีบัวจัดๆตัดล่ะไปสู่กุตุไม่ทวาอ่าตะบี้ดอกโดเปียหลู่ดอกหลู่จิอลุเตียมะอ้าโดเปียฮะก้าเตียบะเนซีวนลาดาเปียฮะกုံนี่ก็ลาชะนี่โลมะอ้าโหเปียเอ้อสีบัวจัดๆตัดเลยอลุจัดๆชุบเลยกุตุไม่ทวาเลย ထိုင်စားလို့မရအောင်ကံတက်လဲထပ်ဆက်ရတယ်အဲ့ဒါကံတက်မဆက်ဘဲနဲ့ကံဟောင်းတွေရေးထိုင်စားအဲ့ဒီကံဟောင်းလဲကုံလဲကုံသွားပြုံးပြုံးပြုံးလို့စီးပွားတွေပြုတ်ပြုတ်ပြုတ်ပြီးတော့ကြပါတော့ကုံရောမြန်တော်အပြင်ဘုန်းကြီးတို့မြန်မာလူမျိုးဟာအဲ့ဒါဟိုဆင်းရဲမှမရှိတော့မှအဲ့ဒါကုသိုလ်လုပ်ဖို့တတိယရတယ်အမှန်မှန်ကအဲ့ဒီလိုစီးပွားတက်လေကုသိုလ်ကိုပြည့်လုံပါလေစီးပွားတက်လေကုသိုလ်ပြည
ကိုယ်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 
ตะกานามเมฆวนะโลขอเรนัตตาตวาผิดเตยุคกโซนะปานะเลสนีเตกะสันตมุขีโลขอเรยุคกโซนะมินียะมีเบขาวนีลาผิดเตตะกานามเมฆเมฆวนะนัตตาเรปานะตาเรเลตุเนปารมีผิดเบสนีเตกะรสันตมุขีเตยุคกโซนะมินียะมีเบยาจีลาผิดเต
ยะตะพันตองนี้ก็อมีปิ้วไปแล้วจี้แจ้ขันธ์ได้บုံใบ้มันนี้เนี่ยตะจ้ามินนี้ตะเมียเนี่ยน่ะซี้เซินนี่ก็ขันธ์นี้อ่ะไอ้นี่ยะตะพันตองนี้เนี่ยมณีมวยยามาทุมารักขตะโหลขอได้ตองนี้ตะทองชื่อเลยไอ้นี่ตองนี้มาแล้วเป็นสันดมุขีตะกมานี้นามเนี่ยคัดเสินเสียสันดมุขีโหลขอได้ไหลงูนี้ชื่อเลยไอ้นี่ไหลงูนี้เนี่ยมา ဖလေယမဟာဒေဝလို့အမည်ရတဲ့မထေကြီးနဲ့တန်ဃာတော်တွေတရင်တောင်းနေတယ်တဲ့မဟာဒေဝမထေကြီးနဲ့တန်ဃာတော်တွေရှိတယ်စန္ဒမုခိလိုင်ကိုကြီးမှာယေတဖန်တောင်းရုံဒုမရခတတောင်းရံတောင်းရင်ကနီးနီးလေးအဲ့တော့ဘုန်းကြီးတို့ဒီစန္ဒမုခိလိုင်ကိုကြီးမှာတရင်တောင်းနေတဲ့မဟာဒေဝမထေကြီးဟာ ဥပုံနေတိုင်းဥပုံနေတိုင်းစန္ဒမုခိလိုင်ကိုရှေ့မှာတရားပွဲကြီးကျင်းပါတယ်တဲ့ဘာပွဲကြီးကျင်းပါလဲအဲအဲ့ဒီလောက်ဝေးတဲ့တောင်ကြီးတွေမှာတရားပွဲကြီးကျင်းမှာတော့လူသားရဲ့လို့တရားမှမရှိပါဘူးနတ်တွေပဲတရားနာလာတယ်ဗာတွေတရားနာလာလဲအဲလူတရားနာပရိသတ်မရှိဘူးတဲ့နတ်တွေပဲတရားနာလာကြတယ်တဲ့အဲ့ဒါတရားပွဲမကျင်းပါခင် တရားဝဲမကျင်းပါခင်မဟာဒေဝမထေကြီးကဒေဝဒေဝီနာအပေါင်းတို့အပြင်ထွက်ပြီးတော့ပါဠိလိုခေါ်ရင်တော့သမန္တာသက္ကဝါလေးတို့အတ္တနာစေသံတို့ဒေဝတာသတ္တဝဝုန်ဒိသသသုနန်တို့သက္ကမောက္ခတံသမသဝနာကာလောယံပဒန္တာပါဠိလိုဖိတ်တာပေါ့ဟိုတော်ရမရှိကြကုန်သောဒေဝဒေဝီနာအပေါင်းတို့လိုင်ကိုရှိကနေထွက်ပြီးတော့ ဒီနေ့ညတရားဝဲသမီးကြီးရှိပါတယ်တရားနာကြွားကြဖို့လို့ဖိတ်ပါတယ်လိုင်ကိုရှိထွက်ထွက်ပြီးတော့အဲ့ဒီလိုမဟာဒေဝမထေကြီးကတရားနာဖိတ်တယ်တရားနာကြွေးကြော်တယ်တရားနာကြွေးကြော်ဖိတ်ခေါ်တဲ့အတန်ကိုမေဃဝဏနတ္တကြားလိုက်တယ်ကြားလိုက်တဲ့အခါကျတော့အဲ့ဒီချိန်မှာသူကဘာလုပ်နေတုန်းဆိုတော့နတ်ပွဲသဘင်ခန်းနေတာတူရိယာရီတိမော့ပြီးတော့ကားကြခုံညှ အဲ့လိုလုံနေတဲ့အချိန်မှာဆိုင်းတန်ဘုံတန်နေကြတဲ့ကနေပြီးတော့မဟာဒေဝမထေကြီးရဲ့အတန်ကိုကြားလဲကြားလိုက်ရောတီးနေတဲ့ဒုတိယပစ္စည်းတွေကိုအကုန်လုံးရက်ခိုင်းပြီးတော့နားထောင်လိုက်တော့ဟာများပါလေအတန်တန်ကြားရတယ်။အော်တရားနာဖိတ်တာပဲ။ကာလေနဓမ္မသဝနံတင့်တယ်လျောက်ပါတဲ့ခါမှာတရားတော်ကိုနာကြားရမယ်။အခုတရားနာဖိတ်နေတယ်။ တရားဝဲမဲ့တိလဲတိရောဗေဒတေသရာတရားတွေဖြစ်ပေါ်လာပြီးတော့စန္ဒမုခိလိုင်ကိုတကိုးနဲ့သွားတယ်တဲ့ခိုလဲရောက်လဲရောက်သွားရောတရားဟောမဲ့နေရာမှာယရဏာတွေစီချေထားတဲ့တရားမန္တကြီးတလုံးကိုဖန်ဆင်းလိုက်တယ်တတကိုးကြီးတဲ့နတ်ကိုမဟိသက်ကနမင်းဘုံတကိုးကြီးတာ အဲ့ဒါယရဏာရီစီစေထားတဲ့တရားမန္တကြီးသလုံးဖန်ဆင်းပြီးတော့ယရဏာယောင်တွေတပြောင်ပြောင်နဲ့မန္တကြီးအလုံးကိုကျက်ပြီးရှိတယ်တဲ့ဘေးတားကြီးဇနီးမောင်နှံနှစ်ယောက်ရောနောက်ပါဘုံမဆွေရုပ်ကဆွနဗရိတတေရောခြံရံပြီးတော့တရားနာလာတယ်သူဖန်ဆင်းမိလိုက်တဲ့တရားမန္တယရဏမန္တကြီးတွင်ပါဖလေယမဟာဒေဝမထေကြီးက တရားတွေခေါ်လို့ပြီးတဲ့အခါကျတော့ဒီလောက်ကြီးကျယ်ခမ်းနားတဲ့မတ်တကြီးနဲ့ငါဒီတစ်ခါပဲတရားဟောဘူးလေဟဲ့ဒီမတ်တကြီးဖန်ဆင်းတာဘယ်နှသားလဲတပည့်တော်မေခဝဏနှသားပါဗျာဟိုအစ်င့ငါတစ်ခါမှမပြုဘူးပါဘူးမှန်ပါဗျာတပည့်တော်ရောက်တာမကြံသေးပါဘူးဗျာကဲနင်တလောက်တောင်ဘုံတော်ကြီးကြီးနေတာစီဝါဥစ္စာတွေချွေရန်နေပြည့်စုံနေတာ အတိတ်ဘဝကတော့ဘယ်လိုကုသိုလ်များလုပ်ခဲ့ပါသလဲလို့အဲ့ဒီမှာပု္ပ္ပံမဟံဒေဝပု္ပ္ပံမေဃဝဏံယတ္တတိနံကောနုသောမတိဒေဝိန်သောဒေဝသာဇာဝနန္ဒနေဒေဝပု္ပ္ပံပြောပြောပြောင်းပြောင်းရောင်ဝါကြွားကြွလွန်ဆန်းပြားသည့်အမောနာတာအဟံဃာတိ မေဃဝဏံမောသာတိန်တောင်ညိုယောင်ရွှင်တဲ့နှစ်သက်ဘွယ်သောစင်ရှိသောယတ္တတိနံဝဲရပတ်ချံများသောချွေရန်လည်းရှိပေသောတွဝန်တင်နာသားကိုပု္ပ္ပံမိအသွင်ကဆန်းသဖြင့်မေးမြန်းလိုပါ၏။
จนเตนาตาธีกะก้อนุอติอเบดูဖြစ်ပါတယ်နန္ဒနေနတ်တို့စံရဝတာဝရိန်တကောနန္ဒဝဥယင်တော်ကြီး၌ဒေဝိန်တော်နတ်တို့ရဲ့အရှင်သခင်ဖြစ်ပြီးတော့ဒေဝရာဇဝတရားမင်းကြီးလိုပါတကားဣတိဤတော့ဘုရားစီတိလို့ရင်ဖြင့်မေးမြန်းတော်မူလိုက်ပါပေတည်း မောင်နတ်သားတဲ့တင်းရဲ့ခန္ဓာကိုယ်မှာမောသားတိန်တောင်းညိုရောင်ရွှင်တဲ့နှစ်သက်ဖွယ်သောအစင်းနေရှိပြီးတော့ဒီလောက်တောင်ချွေရန်ပရိသတ်အချမ်းရမြောင်များစွာနဲ့ပြို့ပြောင်းမြောင်အယောင်လေးထွက်ပြီးတော့ရောက်လာတာဟာတင်းဒီတရားမင်းကြီးလိုပါပဲတရားမင်းရဲ့စီစိတ်တည်းများခံစားနေရတာပဲအဲ့တော့တင်းဟာဘယ်သူလဲအတိတ်ဘဝကဘယ်လိုကုသိုလ်ကောင်းမှုတွေပြုခဲ့ပါသလဲလို့မေးတဲ့အခါကျတော့မှ เมฆวนนนตากะอหังปันนิอติตตะเมอหโหติปรัตตัมมิโกปรัตตัมมินาสีวามิอัปปาโภโกอนาลิโกมันนิสิตุมยะปะยะอัมพะยาตะบิโดเมฆวนนตาตาติอติตตะเมอีบวะมะนองลนเถบิโกนะบวะเมียงนายปรัตตัมมิโก တလုံးလုံးရှာလောက်ခစားဖြင့်သူတော်ဘာရဲ့အလုံးကိုလုံးပေးရသူသည်အဟောတိဖြစ်ခဲ့ပါပြီဗျာအဟောတိဤလင်္ကာတိပါဟန်လောလာရွာ၌ဖြစ်ခဲ့ပါပြီဗျာအဘဘောကမရှိစင်းရဲမွဲသည်ဖြစ်၍အနာလီကောအတွေ့တာမိကိုယံကင်းမဲ့သည်ဖြစ်၍ပရဂိစေနာ သူတော်ဘာရဲ့အလုတ်ကိုလုတ်ကင်ပြီးခြင်းအမှုဖြင့်ဇီဝာမိအတ္တမွေးမြူခဲ့ရပါပြီဖုရားတပည့်တော်ဟာလွန်ခဲ့သောဘဝကဆင်းရဲလွန်းလို့ဖုရားတဲ့သူတော်ဘာရဲ့အိမ်မှာလက်ခံစားလို့ပြီးတော့နေရပါတယ်အဟိသာပရိယမေရှံဥဘောဒါနအတ္တမသေ ဘိခဝတိလသံပန္နောအနာယိတ်ဝါမမကရံပန္နေရှင်မြဘုရားတရတနေ့တခြားစေဘွားမြင့်တဲ့သောထောအခါ၌အေသာဘုရားတပည့်တော်ဒီ၎င်းမယံပရိယသတပည့်တော်ရဲ့ဇနီးဒီ၎င်းဥပ္ပနိယောက်ကောင်းသောဇနီးမောင်နှံတို့ဒီတိလသံပန္နေတိလနဲ့ပြည့်စုံကုန်သောဘိခဝဘုရားသာတော်တန်ဃာတော်တို့ကို မမခရံတပည့်တော်တို့ရဲ့အင်္ဂီဟာသို့အနယိတ်တဝါပင်ဆောင်၍ဒါနအလိုဒါနကိုအာမတိပေးလူခဲ့ကြပါကုန်ပြီဗျာရတဲ့ပသံလေးကိုတပည့်တော်မသိအောင်ဇနီးတဲကကျိတ်ပြီးတော့ဆုထားတယ်ဗျာအဲ့ဒီဆုထားတဲ့ပသံလေးကိုတိုးလေးပေးလို့တိုးခြင်းပွားရလာတဲ့အခါကျတော့တပည့်တော်တို့ဇနီးမောင်းနှံ ဖျားမှုရှိတဲ့တန်ခါးတွေပြင်လို့ဆွတ်ကပ်ပါတယ်ဖျားဆွတ်ကပ်တဲ့ပွဲမှာဓမ္မတိကရှားတော်ကတရားတွေဟောတော့တပည့်တော်တို့စိတ်ထဲမှာကြည်ညိုပြီးတော့သံဃာတရားတွေဖြစ်လို့လူကျင်တဲ့စိတ်တွေတရရိပ်နေဖြစ်တယ်ဖျားလူကျင်တဲ့စိတ်ကြောင့်အလုတ်တွေလုတ်တော့လည်းပဲလုတ်တိုင်းဖြစ်တယ်ဖျားတဲ့အဲ့ဒီတုန်းကတပည့်တော်တို့စီးပွားတွေတရင်ကနေပြီးတော့ สวนเต็งก็จ้องซี้สัตว์ชีดีเป็นปิสิเลบาโดဖြင့်ธารณารอก็ท่องบันได้บาเดเผียธรรมะกะพี่เนี่ยตันบันในตวากัตตวะตักการังมัมปุตังธรรมะกะติก็สารรีเป็นပြီးတော့လည်းပဲလူတွေအသိဉာဏ်နေရကြရအောင်ธรรมฐานတရားအလူတဲ့ธรรมฐานတရားအလူပါလူတဲ့လေအေธรรมฐานတရားအလူ ကိုမဟုတ်နိုင်ပြီလို့ဟောနိုင်တဲ့ပုဂ္ဂိုလ်တွေကိုပင်ပြီးတော့အိမ်ရှိမတ်တကြီးထိုးလို့ဓမ္မသတိကဆရာတော်တွေပင်ပြီးတော့တရားဝဲကြီးတွေပြုလုပ်ပြီးတော့လည်းပဲတပည့်တော်တို့ဓမ္မဒါနာတရားအလှူလေးပြုလုပ်ခဲ့မှုတယ်မြတ်စွာဘုရားရှင်ကိုရောင်းမြတ်ရဲ့ဓာတ်တော်တွေဆံတော်တွေအံတော်တွေသွားတော်တွေနဲ့တည်ထားတဲ့စေတီဖရာပွဲတွေကိုလည်းပဲတပည့်တော်တို့ဇနီးမောင်းနှံနှစ်ယောက်ပြုလုပ်ခဲ့
ဒီကိုခံစားရပါတယ်ဘုရားလို့ပြောပြီးတဲ့အခါကျတော့မှဆရာတော်ကြီးကကိတ္တကံဝတ္တတိအာယုအိမသမိဘဗတိတဝအခါဤတော်သူမိစ္ဆာမိယတိဇာနာတိမေတုဟော
เทวะปุฏฐาชื่อกุโตกัมชื่อเวดานะอิอโจรุเตยามะโกละด้วยขันธ์5อย่างบาก็ทายะขันธ์นะตาเตติอิอายุตัตตันติอิมะตะไมปะเวติทุมาระขะตะนามะเปนองอิตองไนกิตตะกันอะเบญะชีติวาอายุตัตตันอะเบญะชีติหูขัมมันติวะตะติผิละตันติ ตัวเจนาตาติยะดีสานาติมิมิตะตังโหอะเกยขันมันตุสิบากะเมงะอาตะคาหิก้องซวามะเตเปียวจะบารอโลอะวะสะก้องซวามะเตไม่จารอมูไลบาเวตะดีอะมองนัตตาเตติสีตินีงามเมียรอตารุขอบาเด แต่อะคูจีตองนี้มาดีสีเร่งสันดาฤโกขันษายะแม้ตะตั้งโหตะตั้งโหติงโจติโลสิงาโกเปาะปะบาล่ะเตอะไรโลเมไลดอบีเยตัยตุสนีเดผิดดอสันดามุขีมีเบยขาวนี้เนี่ยชวนยันเต็มเมนี่ก็หน้าทองนี่ฮะโตอะเซนตะเคนนี้เมฆวนะนัตตาตะตั้งอ่ะบะลาวสีตะเล่นะเพงาเตยมาล่ะตะเบกขาเตยมาล่ะ ดินาซีเดนี่ก็บลาคันซามาแล้วตูไม่ชื่อโดแล้วไปอกเปี่ยวออกมาซะรอเป็นอัจจะตันตังมามาจ้าดอกวีดิไอ้นี่เมฆหมอเมเลเมไล่ออกอกลงใหญ่พี่รอหน้าท้องนี่แต่ตันบลาชื่อชื่อเนี่ยมาแล้วแต่ตันบลาชื่อชื่อเนี่ยมาแล้วอกลงเสวนษาเดะเปยตายไอ้นี่โลอกลงเสวนษาเดะขาจ้าดอกมาเมฆวนะนาตากะရှင်พะยาเด้ตะบี้รอตะตังโกตะบี้รอติตะหลอกเปล่ามาซอยิง ที่มีจีฮะตะบี้จอดอกไทยนี่แหละมีจีกะตะเพียเพียเนี่ยอบอกมีตาดิโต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 ลาพี่တော့มวยก็พ้าโกမျိုးตั้วดะโลดีตะพันเมญีเนี่ยตองโกမျိုးตั้วแม้ตะตั้งบะลောက်จาမလို့ဆိုတာကြည်တော့ဘယ်လိုပြေးတာရေးမြေကြီးကတိုးတယ်တဲ့မြေကြီးတိုးလာတယ်နော်ခင်ဗျာ တပည့်ပြည့်နဲ့မြေတူးတွေမြေတူးတွေတက်လာတာဟာတဲ့နောက်ဆုံးရေတပန်းတောင်ကြီးကိုမြို့သွားလိမ့်မယ်တဲ့မြေဟာအဲ့လောက်ထိအောင်မြို့သွားပြီးတော့ဖုံနေတထောင်းထောင်းထနေတဲ့လမ်းမကြီးဖြစ်သွားတဲ့အခါတဲ့တောင်ကြီးတထောင်လုံးထိအောင်ကိုဒီမြေကြီးတူတာတက်ရမှာဆိုတာနှစ်ပေါင်းကိုမြောင်များစွာဆောက်ရတယ်အဲ့ဒီလိုဒီသူနေတဲ့ရေတပန်းမြေတောင်ကြီးကိုမြေမြို့သွားလို့မြေကြီးတွေတက်လာလို့ တောင်ကြီးပြောက်သွားပြီးတော့အဲ့ဒီတောင်ပေါ်မှာလမ်းမကြီးဖြစ်သွားမယ်တဲ့အဲ့ဒီလမ်းမကြီးဖြစ်တဲ့အခါမှာလှဲတွေသွားမယ်တဲ့အဲ့ဒီလှဲပေါ်မှာစီအိုးတွေအပြည့်တင်ထားတယ်တဲ့ခွန်နှစ်နှစ်အရွယ်ကလေးတွေလှဲမောင်းပြီးတော့တကြောင်ကြောင်နဲ့လှဲပေါ်မှာအပြိုင်မောင်းပြီးတော့ကျင်းပတဲ့အခါကြတော့မာဣတော်ဤဘုံမဇောဘဝမှာစဝိတ်တဝါနာဆုတေ၍ มโนรามีอลนเตยนะลงมวยเลี้ยวเปาะเวยากองลาไปတော့ตาวะเต็งเตตาวะไรนานะปีนายรามามีตะบี้တော့มวยเลี้ยวบ่าတော့แม้พะยาโลอวะสากองสามะตวยเลี้ยวถาไล่บ่าไปတော့ตรีเน่ๆๆๆตัดตั้นมาหมดเว้ยเน่ ဒါကြောင့်ယုတ်ကဆိုးတို့ဘုံမဆိုးတို့ဆိုတာဘုန်းကြီးတို့ပြတတ်တန်းအလွန်ရှိတယ်တတ်တန်းအလွန်ရှိတယ်အဲ့ဒီဘဝရောက်တာကောင်းလဲကောင်းတယ်ဘယ်လိုကောင်းလို့ဆိုတဲ့အခါကျတော့ဘုန်းကြီးတို့စကိုင်းတောင်ရိုးကတောင်ဖီလာဆရာတော်တဲ့ဘာဆရာတော်တဲ့လဲတောင်ဖီလာဆရာကြီးကဆုတောင်းသွားတာဘုန်းကြီးတို့ပြတတ်တယ်သူဟာတဲ့အခုဒီဘဝကမနေလို့သိရင်နောက်ဘဝရောက်ရင်သူယုတ်ကဆိုးဖြစ်ရှင်နေတဲ
ตะกะนับปั้นเปพม่าเด้แหละตองกะกันดะมารณะตองบ่าตองแน่แหละกันนามารณะตองมาเมสุตะกะนับปั้นมีนี้ชื่อเด้ไอ้เมสุตะกะนับปั้นมีนี้มาตุติยุคกะซุผีอ่ะบ่าโลอีโลตองพี่ลาสรอจีก็สุตองมาเด้ตุกะพะย้าสุปานนาเด้ปู่กูโหโลตุกะยะหันน่ะเพียงอ้าไม่ทุบ อ้าทุ่ยยะเลยแต่พระยาสุปานนาล่ะบาสุปานนาล่ะเลยพระยาสุปานนาเนี่ยปู่กูผิดแต่ด้วยจอมโหลตัวทุตองมาล่ะงาดีเนี่ยตีตีอาชาแม่มามีสุตะกะนับปั้นมีนี้มายกกุโซผิดอ่ะบาโลอียกกุโซน่ะมีนี้เนี่ย
अरे योग जो नमिनी तटांगा बलाव से मरो सोलोसी नौ अरे मेरे यहाँ पे यहाँ पुनः मुझे ठीक आऊँ तो तटांग शेरी ने ताजांग तू आ अरे तो तटांग शेरो योग जो ना कुसुदाऊँ ना अरे अरे मेरे यहाँ मेरा स्वामी यहाँ जी कोरम यहाँ पुनः मुझे खाकाला चारो माँ अरे मेरे यहाँ मेरा स्वामी यहाँ पुनः तू आ तो आप पू में योग जो नमिनी का तब भी तो अरे अरे मेरे यहाँ मेरा स्वामी यहाँ तू को प्यारी पीवा से मैं हाँ प्यार बेलो प्यार अलाव मेलो प्यारी पीवा से लो सो भी तो अरे लो तू आ प्यार देख खांजी ने लो योग जो भवाने नीरा पाभवाने नीरा रे ऐसा नैने नोनो तटाना सुरा जी कोई नो पिये दाई अगु जी गोरमा मेरा स्वामी यहाँ पुनः मुरा यारा यारांगने तटाने सो सनेटांगने तटाने प्यान टे तदेइना अतिशियारांग तटाने प्यान सो तदेइना जामा अरे मेरी यहाँ भैया का पुनः मासोरो अच्छा जी मां जगह अच्छा जी भें भवाने में प्यान हो जी भवाने में जोगो जो भवाने में दादा योगो जोरो भूमो जोरो तटा เอ้าวิโรชีกาสรจีเมียเปล่าแต่สกาตะคู่สิเดเปเป็นนี่บาเรเมียเข้าฉินโลสิเยเนี่ยอเนตตยาจ่อเดอเนตตยาจ่อเดเปเป็นนี่ไม่เข้าออกเลยบาพี่โรงสรตัตตันชีเดยกโซริไอ้หลูตัตตันชีโดเปเป็นนี่ดิมานีดาโลเดตะเกลโลเข้าเห็นแล้วเปเปล่าสู่ต้อมมามีโดมาเอ้ออะเป็นอสาใส่ไปพี่โดมาเข้าสู่พี่โดชีกาสรจีเมียเปล่าแก่เดสกาတော့ ตัตตันเตยาจ่อดอเตเป็นนี่โหยังไม่เข้าออกเด้ตัตตันชีดอยกโซนะเมญีดิชีดัดเด้ไอ้เตเป็นนี่มาเด้ติโลပြောเด้ชีกาสรจีเมียပြောดาจ้าบูดาโบตุดาบิแท้ပြောดาไกชีดิรอไอ้ดีอกุเมฆวนะดิยกโซนะเมญีหาตุยะตัตตันโหပြောပြเด้ตะบี้รออกุเนเดตองนี้โหเมญีดิตะแตตะแตลาပြီးတော့เมฆะพ้าโหမျိုးသားดะโหดีดีตะพ้าเมตองนี้ မျိုးသားပြီးတော့ဒီတောင်ပေါ်မှာလှဲလန်းကြီးဖြစ်အဲဒီလက်ပေါ်မှာစီအိုးတွေတင်ပြီးတော့ခုနှစ်နှစ်ရွယ်ကလေးတွေလှဲမောင်းပြီးတော့တချောင်းချောင်းနဲ့လှဲအပြိုင်မောင်းပွဲကျင်းပတဲ့နေမှတပည့်တော်တဏ္ဍာကုံမဲတဲ့အဲဒီတဏ္ဍာကုံပြီးတော့တပည့်တော်ဘယ်သွားမလို့ဆိုရင်ဤတော်ဤဘုံမဇုနတ်ဘဝမှာဇဝိတဝနာသုတေယမနောရမေအလွန်တရားနှလုံးမလျော်ပြောစရာကောင်းလာပြီသော ดาวเรนนี่ดาวเรนนั้นน่ะพี่นายสามามิตะบี้တော့มวยเหลียวบ่าတော့แม่พะยาเด้ดีบัวก็มณีลุเตียนแล้วเวเมฆวนะนัตตาก็ดาวเรนน่ะโหตั้วอ้อมเลยเปียวตั้วอ้อมเลยแหละแกดาวเรนน่ะตั้วพี่တော့นัตสีเสณีขันธ์อ้อมเลยลุเลยแต่กุตุก้าวหมู่อ่ะบ้ามาจี้ๆเจเจหมอบผู้เล่ลุละซาบัวก็หนีพี่တော့ยาเดงวยเลสุอโตเลบาลีไปพี่တော့ เอริยะเดงวยเลดิเนี่ยอะเย็นนี่ปิ่บพี่တော့ฮ้อซีบัวดิตัดละเดอะคันจะซีบัวตัดเลกุตุเสร็จเลยซีบัวตัดเลกุตุเสร็จเลยถ้าจังบ้วยโนปี้ตายฐานะเตยอุษาอาเดบาเรเลยเอฐานะเตยโกแลไม่หลุดเดปกโกเดียอุษาอาเลเวตัวตัวปี้ลาดล่ะไม่ปี้ลาวูล่ะปี้ลาบาเดโลโซดาโหเอ้อเมฆวนะนัตตากะนี่ตัดติปะไล่ตาบาเวโลแกโซบามิมิอุษา ทุกข์ผิดโลเมตตาปูล้วยจีญโญเลซาเปสอญญาทุชามะดานามีมีองค์สาทุกข์ผิดโลเมตตาปูล้วยจีญโญเลซาเปสอญญา ทุชามัตตานาเปลุสยาโกอุษาเวตวตานิกะเกออมเผ่เลยเชนออมเผ่เมตตมัตตานาเปลุสยาโกอุษาเวตวตานิกะ เกออ่องเผ็ดเลยเชียนอ่องเผ็ดเมตตญาณาตวตามุกิอเมญชินชัจฉินสัจจียาตวตามุกิอเมญชินชัจฉินสัจจียา भवा दखो औसा तो
Kaunjo Ananda Bawadago Ausado Kaunjo Ananda Luzayashi Ajoti Yombi Miadana Luzayashi Ajoti Yombi Miadana Dana Daya Ausa A Nada Tadepya Dana Daya Ausa A Nada Tadepya A Dana Daya Tadepya Ausa A Tete Sivare Sure Jamu Tadepya Do Mika Wona Tewa Pouda Nadaya Jam Tiago Timbiavare He may go on another, a jonsa, a toba, Najaya, Pigo, not Diana, Beta Bondorogono, D, Mimido, Ye, Tana, Tayaja, Osa, Adi, Tote Javadi, Eri Tote Lado, Osa, Adi, Piamiaswa, Tadana, Roma, Turana, Yatana, Lo, Ato, Domujada, Yanami, Yogi, Turazeno, Sunday Han Jonesi, Livado, Pisido, and Topan, and Javadi. ตารณารอยีโกสันเถงังจ้องสิเลบาดอปิสิโรนิทอบะနိုင်จากုံนี้เลยอสงบวะอนงกาละมาแล้วเวมิมิโรโลลันจ้องตะอัตตอตันติทุกข์นิ่งชั้นสวาดอนิพพานชานาจีโกตารณาปิกุโดก้าวหมู่ดิเนยาล้วยยောက်เลยญ่อมาปิเลยနိုင်จาบาดิกုံดอเยโลปัจฉนาอองสุปิโนနိုင်จาบาดิกုံตะดิ ยีเสตตนชะอะเมอะเวไลจะโตอะลงไลโซบาอิตัมเมปุญญังนิพพานัตตะปิสสโยโหตุเสมยะตะบี้ดอมยาติกังโกละกังกังอิอโจเตยาโกละกังยงจีจะบากุนีภิเศษ ตระเณโกสงฆ์บาเนยะบาโตตีละโรเมตโตโกจินโตขันโยสอดติปิเลชัมเมเยยญายจองได้ด้วยนาเยตะยาอัลลุอาทุเยเนจะกงโตยะหันนามะเน Yogi Durozendo E. Lilago Lamarigo Pinago Nogo Ayombu Ye Dochi Nidazudoma Daneda Sahurogo Pelubago E. Sembaya Tomadava Tonyo Nidazuruma Yegemo Ahara Danago Saka Ludambai Shembaya Tomadava Uwa'au Dotwe Seinu'a Amutaywe Tadami Dazuruga Nawakama Alura Mimiago Serena Dongan Yatanye Lurambai Shembaya Ikamurojao Vidom Yadi Ona Deye Doka Bi Jinweya Ama Yinebaho Lemyangwa Yaubhazeta Shemya Paya Yane Yaku Yubyu Dhamya Kudalai Abhobhagago Ananda Gaiwen Yezu Roshyam Mijin Phagindu Alaga Sayadakhin
Thank you.